ኦሪት ዘልደት ምዕራፍ 26። ወኮነ ካልእ ረኃብ ውስተ ብሔር ዘእንበለ ረኃብ ዘኮነ በመዋዕለ አብርሃም። ወሖረ ይስሐቅ ኀበ አቤሜሌክ ንጉሠ ፍልስጥኤም ውስተ ጌራራ። ወአስተርአዮ እግዚአብሔር ወይቤሎ ኢትረድ ውስተ ግብፅ ወኅድር ውስተ ምድር እንተ አነ እቤለከ ወንበር ውስተ ይእቲ ምድር ወአሐውር ምስሌከ ወእባርከከ እስመ ለከ ወለዘርእከ እሁባ ለዛቲ ምድር ወአቀውም ምስሌከ መሐላየ ዘመሐልኩ ለአብርሃም አቡከ ወአበዝኆ ለዘርእከ ከመ ኮከበ ሰማይ ወእሁብ ለዘርእከ ኵላ ዛተ ምድረ ወይትባረኩ በዘርእከ ኵሉ አሕዛበ ምድር። እስመ ሰምዐ አብርሃም ቃለ ዚአየ ወዐቀበ ትእዛዝየ ወኵነኔየ ወሕግየ። ወነበረ ይስሐቅ ውስተ ጌራራ። ወተስእልዎ ሰብአ ብሔር ለይስሐቅ በእንተ ርብቃ ብእሲቱ ወይቤሎሙ እኅትየ ይእቲ እስመ ፈርሀ አይድዖቶሙ ከመ ብእሲቱ ይእቲ ከመ ኢይቅትልዎ ሰብአ ውእቱ ብሔር በእንተ ርብቃ ብእሲቱ እስመ ሠናይ ገጻ። ወነበረ ህየ ብዙኀ መዋዕለ። ወሶበ ሐወጸ አቤሜሌክ እንተ መስኮት ርእዮ ለይስሐቅ እንዘ ይትዋነይ ምስለ ርብቃ ብእሲቱ። ወጸውዖ አቤሜሌክ ለይስሐቅ ወይቤሎ ናሁ ብእሲትከ ይእቲ ወትቤለኒ እኅትየ ይእቲ። ወይቤሎ ይስሐቅ እስመ እቤ ይቀትሉኒ በእንቲአሃ። ወይቤሎ አቤሜሌክ ምንትኑ ዝንቱ ዘረሰይከኒ ሕቀ ክመ ዘእምሰከበ ምስለ ብእሲትከ ብእሲ ዘእምአዝማድየ ወእምአምጻእከ ላዕሌየ ኃጢአተ በኢያእምሮ። ወአዘዞሙ ንጉሥ ለኵሎሙ ሕዘቢሁ ወይቤሎሙ ኵሉ ዘሰሐጦ ለዝንቱ ብእሲ ወለብእሲቱ ሞት እኩይ ኵነኔሁ። ወዘርአ ይስሐቅ ውስተ ይእቲ ምድር ወኮኖ 100 ወባረኮ እግዚአብሔር። ወተለዐለ ወዐብየ ጥቀ ወአጥረየ አግብርተ ወአእማተ አባግዐ ወአልህምተ ብዙኀ። ወቀንኡ ላዕሌሁ ሰብአ ፍልስጥኤም ወለኵሎሙ ዐዘቃት ዘከረዩ ጥቀ አብርሃም በመዋዕለ አቡሁ ይፈንዎሙ ሰብአ ፍልስጥኤም ወመልእዎሙ መሬተ። ወይቤሎ አቤሜሌክ ለይስሐቅ ሑር እምኔየ እስመ ጸናሕከነ ጥቀ። ወሖረ እምህየ ይስሐቅ ወኀደረ ውስተ ቈላተ ጌራራ ወነበረ ህየ። ወካዕበ ከረዮን ይስሐቅ ለዐዘቃተ ማይ እለ ከረዩ አግብርተ አቡሁ አብርሃም ዘደፈንዎን ሰብአ ፍልስጥኤም እምድኅረ ሞተ አብርሃም አቡሁ ወሰመዮን በበአስማቲሆን በከመ ሰመዮን አብርሃም። ወከረዩ አግብርተ ይስሐቅ ዐዘቅተ በቈላተ ጌራራ ወረከቡ ነቅዐ ማይ ጥዑመ። ወተባአሱ ኖሎተ ይስሐቅ ወኖሎተ ጌራራ ወይቤሉ ዚአነ ውእቱ ማይ። ወሰመያ ስማ ለይእቲ ዐዘቅት ዐዘቅተ ዐመፃ እስመ ዐመፅዎ። ወግዕዘ እምህየ ይስሐቅ ወከረየ ካልእተ ዐዘቅተ በህየ ወተሳነንዎ በእንቲአሃ ወሰመያ ስማ ዐዘቅተ ጽልእ። ወግዕዘ እምህየ ወከረየ ዐዘቅተ ወኢተባአስዎ በእንቲአሁ ወሰመይዎ ስሞ መርብሕ እንዘ ይብሉ እስመ አርኀበ ለነ እግዚአብሔር ይእዜ ወአብዝኀነ ውስተ ምድር። ወግዕዘ እምህየ ኀበ ዐዘቅተ መሐላ ወአስተርአዮ እግዚአብሔር በይእቲ ሌሊት ወይቤሎ ነያ አነ ውእቱ አምላኩ ለአብርሃም አቡከ ኢትፍራህ ሀለውኩ ምስሌከ ወእባርከከ ወአበዝኆ ለዘርእከ በእንተ አብርሃም አቡከ። ወነደቀ በህየ ምሥዋዐ ለእግዚአብሔር አምላኩ ወጸውዐ ስመ እግዚአብሔር። ወተከለ በህየ ዐጸደ ወከረዩ በህየ ደቀ ይስሐቅ ዐዘቅተ። ወሖሩ ኀቤሁ እምነ ጌራራ አቤሜሌክ ወአኮዘት መጋቤ መራዕይሁ ወፋኮል መልአከ ሠራዊቱ። ወይቤሎሙ ይስሐቅ ለምንት መጻእክሙ ኀቤየ እምድኅረ ጸላእክሙኒ ወአስቆረርክሙኒ ወሰደድክሙኒ እምኀቤየ? ወይቤልዎ እስመ አኮ ንሕነ ዘአስቆረርናከ አላ አንበርናከ ሠናየ ወፈነውናከ በሠናይ። ወይእዜኒ ቡሩክ አንተ ለእግዚአብሔር አምላክ። ወሶበ ርኢነ ከመ ሀሎ እግዚአብሔር አምላክ ምስሌከ ንቤ ከመ ይኩን ማእከሌከ ወማእከሌነ መሐላ ወንትመሐል ከመ ኢትግበር እኩየ ላዕሌነ። ወገብረ ሎሙ ማእደ ወበልዑ ወሰትዩ። ወተንሥኡ በጽባሕ ወተማሐሉ በበይናቲሆሙ ወፈነዎሙ ይስሐቅ ወሖረ በዳኅን። ወኮነ በይእቲ ዕለት በጽሑ አግብርቲሁ ለይስሐቅ ወነገርዎ በእንተ ዐዘቅት ዘከረዩ ወረከቡ ማየ በውስቴታ ወሰመያ ስማ ቤርሳቤህ። ወበእንተ ዝንቱ ተሰምየት ቤርሳቤህ ይእቲ ሀገር እስከ ዮም። ወኮኖ ለኤሳው 40 ዓመተ ወነሥአ ብእሲተ እንተ ስማ ይድን ወለተ ብኤል ኬጥያዊ ወቤሴሞት ወለተ ኤሎን ኤውያዊ። ወይትቃሐዋሆሙ ለይስሐቅ ወለርብቃ።